Jesuro Shim Ega Mahapanita Mogo Siaro Piaji Amara Puramu Mingala Yeta the Mayung Ji Bodwe Sashi Yetala Chauseta Kunde Night Hocha Sumaro Muato Kuda Na Yui Simana Zi Ne Tearo Sui now for the โลกัสสระบาบาลิสุยนะโลกัสสระสุยนะขอเรบริเทวะสุรังโอจวีระขอเรลุมัฏฐะนะโลกัสสระโกอิสินโสมนัสสระสิทธิ์มะชันตาอุปายาตาสระเจมินทันตังเป็นบันดาเอริยุสสาริกะธรรมะเรตันนะไหนเตมะจะมะจะเวลาลิสิ တော့ကပ္ပရိဒီဝဒုက္ခဒေါမနသတွေဒီဓမ္မတွေသန္တာနဲ့မကြမကြလာလိမ့်ရှိတယ်။မှန်ပါဗျာ။အဲ့ဒီမကြမကြလာလိမ့်ရှိတယ်ဥစ္စာကိုဓမ္မတွေကဘယ်ကဘယ်နဲ့ကြောင့်လာပါလိမ့်မလဲဆိုတဲ့တွေးလုံးကိုထုတ်ရမယ်။မှန်ပါဗျာ။ဘယ်နဲ့ကြောင့်လာပါလိမ့်မလဲဆိုတဲ့တွေးလုံးကိုထုတ်ကြပါ။မှန်ပါဗျာ။တွေးလုံးထုတ်တဲ့အခါကျတော့မာတဲ့အကြောင်းလက်တွေပေါ်လာတော့ဓမ္မတွေ ဒီကြောင့်လည်းကိုပဲလို့ပြပြမယ်ဆိုတော့ညာနဲ့ဒီစိတ်လိုက်တဲ့အခါကျလို့ရှင်ဖြင့်သောကပရိဒေဝဒုက္ခသောမနသာရင်းငိမ့်ပါဘုရားသဘောပါကြအရှင်ဂေရမရေနေတိုင်းပဲပါတွေ့ဆိုရင်ပါတွေ့မြေကြပါတွေ့ပဲငူကျွေးကြပါတွေ့ကိုရှင်ရင်စိတ်ရှင်ထိုင်မရထမရဖြစ်ကြသမီးတို့ထိုင်မရထမရစိတ်ရှင်ကိုရှင်ရဖြစ်ကြ ရင်းမြန်သာနာပင်ပန်းကြီးဖြစ်ကြဒါရေကမြတ်လာပါလိမ့်မယ်လို့မေးတဲ့ခါကျပြီရှင်အရှင်အကျဉ်းချုပ်တော့ဒကာရမတွေငါနဲ့ငါဟာမပြုတ်လို့လို့မှတ်ကြဘယ်လိုမှတ်ကြငါနဲ့ငါဟာမပြုတ်လို့ငါဆိုတဲ့ဒိဋ္ဌိအတ္တဒိဋ္ဌိနော်ငါဥစ္စာဆိုတဲ့အတ္တနိယဒိဋ္ဌိ အဲ့ဒီနှစ်ခုမပြုတ်တယ်တွေ့တဲ့ခုနကပြောခဲ့တဲ့သောကပရိဒေဝဒုက္ခဒေါမနသာတွေလာကြနော်စဉ်းစားကြည့်ပါလားဓမ္မတွေငါအတွက်ခက်ပါသေးတယ်ငါအတွက်ခက်ပါသေးတယ်ဆိုတာကဒီကံလာကိုကြီးကိုငါချင်းနေရတဲ့ခက်ပါသေးတယ်ဆိုတော့သောကပရိဒေဝတွေလိုက်တာဒါဖြင့်ဓမ္မတွေ ဒီကံလာကြီးကိုငါချင်းနေတဲ့ကာလပတ်လုံးချင်းသောကပရိဒီဝဒုက္ခဒေါမနသဝိဇ္ဇသင်္ခါရတွေလွတ်နိုင်ပါမလွတ်နိုင်ဘူးဆိုတာရှင်းရှင်းလင်းလင်းမှတ်ပါဒါဖြင့်သောကပရိဒီဝဒုက္ခဒေါမနသဝိဇ္ဇသင်္ခါရတွေဘယ်ကလာပါလဲမလို့လို့မေးတဲ့ခါကျလို့ရှင်းရှင်းခန္ဓာကလာပြီဒါဘူးဘယ်ကလာခန္ဓာ ခန္ဓာ၅ပါးကလာသည်လို့ဒကာရမတွေဟောဒီရှေ့ကချပြသလားအခုတရားနာနေတဲ့ခန္ဓာ၅ပါးလို့မှိုက်တော့ဒီခန္ဓာ၅ပါးကိုငါချင်းနေတယ်နောက်စားချင်းနေလို့ဒီနောက်ကသောကပရိဒီဝဒုက္ခဒေါမနသာလိုက်တာရှင်းရသောကပရိဒီဝဒုက္ခဒေါမနသာဘယ်ကလာပါလိမ့်ခန္ဓာ၅ပါးငါချင်းတာကလာတာဆိုရှင်းရ ကောင်းပြီဒါဖြင့်ဈင်္ဃာမပြုတ်သေးကာလပတ်လုံးဘုန်းကြီးဓမ္မတွေငါအမြဲတမ်းသောကဖြစ်ရအမြဲတမ်းမေ့ကြအမြဲတမ်းဒုက္ခအမြဲတမ်းဒေါမနသာအမြဲတမ်းပြင်းစွာပင်ပန်းခြင်းကိုဩဘယ်ကမြတ်လာပါလိမ့်ဓမ္မတို့ခန္ဓာ၅ပါးရှိတော့ရှိနေတာလူတိုင်းရှိတာ ဖြစ်ပင်ရှင်냐ဆိုတော့ငါငေါ့ဥစ္စာခန္ဓာ၅ပါးပေါ်မှာခြင်းနေလို့ရှိရင်တော့ဗောကပရိဒီဝဒုက္ခဒေါမနသာလာတာပဲမှန်ပါဗျာဘုရားရဟန္တာတော့မှာခန္ဓာကြီးဆွမ်းရတော့မှာခန္ဓာကြီးပျက်စီးတယ်ခန္ဓာကြီးဖောက်ပြန်တယ်ဆိုတဲ့အခါကျတော့သောကပရိဒီဝဒုက္ခဒေါမနသာမလာတာကငါငေါ့ဥစ္စာဆိုတဲ့တက္ကအတ္တနဲ့အတ္တနိယပြုတ်နေလို့လို့မှတ်လိုက်ရှင်ဗျာသဘောကျမှန်ပါဗျာဘယ်ဟာပြုတ်
လို့တခါကျွေးမှတ်ပါမှန်ပါဗျာဟောဒါဖြင့်ရှင်းဥစွာတို့ဒီကားလို့ရှင်ဖြင့်ပေကားပိတ်မှုအရေးကြီးဆုံးအချက်ဟာ
Adana Adaniya Bhuma Doga Briva Doga Domanata Chome. Dhamma Vija Dantara Machame. Gopaya. Erari Nyane Sensaya Bhishima. Oh, ดาเพียงตะตันเตยาลงมาทุกข์อเปเลบ้ามาเอ็งขึ้นไปกาลนี้แก่อะไรสรุปว่าขันธ์5บาโอ้อัตตอัตตนิยะไม่ปยุติด้วยเสียอะไรเว้ยครับครับก้องนี้ดาเพียงการมาฤทธิ์สร้างจักรอเปยะว่าอะไรขันธ์5บางางๆอุตส่าห์ไม่ปยุติอยู่ยอดครับครับยะคุกว่าโลกปริติวะทุกข์โทมนัสก็เสียแล้ว ขันธ์5องค์นางอุตส่าห์สุเรอัตตะเนี่ยอัตตนิยะไม่ปยุติไม่มีขันธ์5ไม่ปยุติสุรวะขันธ์5ไม่ปยุติเอ้อล่ะเจ้าเกรมะฤตุฏฐานอตุภะปูเรขาจรปุญญะရှင်းเปียตุฏฐานอตุภะปูเรขาจรวิญญ์ปิริกาละตะกะเรตะไกปัวเลโกสีปัวเลโกสีเนี่ยเนี่ยดิอติติจะจ้ะครับอติติจะจ้ะล่ะบาเพิ่นโลจะบาเลยมึงโซลุชิ ง่าตั่วเลยจ่าเลยตู้ตั่วเลยจ่าเลยชินญาณง่าตั่วเลยจ่าครับตู้ตั่วเลยจ่าครับง่าตั่วก็ง่าไปลงนี้มะเลยสุดแต่ขันธ์5ขันธ์5ชินโลจ่าครับตู้ตั่วก็เพียงตู้เพียงตั้วฤทธิ์บ่แต่ว่ามาด้วยแล้วตั้วฤทธิ์บ่สุขีง่าชื่อลูกตู้ชื่อนี่แหละสุดทุกขันธ์5บาตั่วกันแล้วตอกะปริติว่าทุกขโทมนัสก็สุดแต่ไม่จำหมู่ดีชื่อจ่า ดาเพียงกระจายรู้ชินดาตุฏฐานปุเรขาจะเลยชินเพียงเป็นแต่จะงูบวยจี้บาเลยมะเลยลูกท่านก็ชื่อแล้วแต่เราช่วยจักบาดูบาไม่มีขันธ์5บางาชินเด้สุรวะขันธ์5บางอกษาชินไม่มีขันธ์5บาหรอกสุรวะขันธ์5บาหรอกเอริอชินนะคู่ไม่เปี่ยวด้วยกาลปัดลงคนน่ะดีจะแท้ๆ5ขุ ปั๊บดิ5ขุมาเปี่ยวด้วยกาลปัดลงเนี่ยไม่ติได้ปกปู่ဖြစ်တော့จองเนี่ยตะกาธรรมฤอารมณ์เนี่ยมาอวิชชาเนี่ยต้วยแยกดิဖြင့်5ขุกระลงมาบานะต้วยเนี่ยอวิชชาเนี่ยต้วยนี่တော့ไม่ติหรอกปอกะปริติวะทุกข์โทมนัสอุปายาตะဖြစ်တော့โหเด้ไม่ติดาก็เนียเร่งชอกเว้ยไม่ติดาเวสาเนียเร่งชอกเว้ยတော့หริบัจจะတော့อวิชชาติเสียติงคาระ มะล่ะอกุโตติงคาระเลยล่ะติงคาระဖြစ်เสียวิญญาณน่ะဆိုတော့ဘောဝကုပရိသေဖြစ်သွားဘောဝပြောင်းပရိသေဖြစ်သွားဩော်ဒါဖြင့်နှစ်ဘောဝချက်ပေးတာဒီဘောဝဒုက္ခနဲ့ဘောဝဒုက္ခနဲ့နှစ်ခုချက်ပေးတာတကယ်သက်ဘာပါလဲမလို့ဆိုတော့ခန္ဓာ5ပါးကိုနာနာသေတော်သူနာဥစ္စာ ကျင်တော်သူလဲအဲငါငါဥစ္စာနှစ်ခုနှိမ့်ဆက်နေတယ်ဆိုတာပေါ်ကြပါဘုရားဩော်ဒါဖြင့်ငါငါဥစ္စာမှတရားဓမ္မတွေအခြင်းမပြုတ်တွေ့ကာလပတ်လုံးဒီဘဝတော့ကပရိဒီဝါဒုက္ခဒေါမနသာဖြစ်မှုဖို့ဘဝပရိဒိရေနေမှုဘယ်လိုလုပ်လွတ်ကြမလဲဒါဖြင့်ဒီတရားအမှန်ရဲ့ကြည့်နေဘောလို့ ဒါကတည်းကတရားဝန်တို့ဆုံးဖြတ်ရချက်ပါမချရဘူးဒါဖြင့်တသံတရားလုံးမှာတရားဓမ္မတို့ဒီတိုင်းမဲ့လာခဲ့ကြရတယ်ဆိုတော့သိကြကြသိရပါဘူးဒါကြောင့်ဘုရားသခင်ကိုရမျိုးကြီးကသမုဒ္ဒရာရေလေးစင်းရတာမကမင်းတို့မျက်ရည်တွေမြားခဲ့တယ်ဆိုတော့ဘယ်တော့မှငံငေါ့စာပြုတ်ခဲ့တယ်သဘောမရှိလို့ဘောပါကြငံငေါ့စာကဘယ်တော့မှမပြုတ်ခဲ့တယ်တွေ့တဲ့ဘုန်းကြီးတို့ ဒဂရမရီနှိုင်းဒီဘဝနဲ့ဒုက္ခငါးချက်နဲ့ဘဝကုန်းလေဝိဇ္ဇာသင်္ခါရဝိညာဉ်ဆိုတဲ့ဘာဝိညာဉ်လို့တော့မှဆိုလို့မရဘူးအပေပရိသေဝိညာဉ်ပဲဆိုရမှာအဲ့ဒါဒီလက်သက်ရှားကြပါစို့ဆိုတော့ယနေ့လက်သက်ကောင်းကောင်းဖမ်းပေးနေပါတယ်လက်သက်ကောင်းကောင်းဖမ်းပေးနေတော့ဩမိမိခန္ဓာ5ပါးငါးချက်မှု မိမိမွေးထားတဲ့သားရင်ခင်မုန်းတွေကိုနာဥစ္စာချင်မှုဩော်ဒီချင်မှုနှစ်ခုကလာတာပါလားဆိုတာဘောလားဘောလားကြတယ်ဘုရားကြကြစဉ်းစားပြီးဒီကလာဩဟုတ်ပါလားလို့သုံးပြည့်ချက်ချနိုင်အောင်ပဲနာကြပါဘုရား
ကဲဒါပြန်တကားဦးတာကိုဟုတ်ပါရဲ့လားကိုပြောတာမှန်ပါပါဘုရားဘုရားအောင်မှမလဲမှန်ပါပါအေးဒါကြောင့်ပေါ်တော့တန်တန်းနဲ့မနာပဲနဲ့အော်လက်ပဲတော့တွေ့ဖြစ်ဆိုလို့ရှိရင်ဆရာဘုန်းကြီးကရှင်းပိုင်းကသိုးရတာကိုပြလိမ့်ရှိမှန်ပါပါနောက်တော့နောက်ပိုင်းကနေပြီဒီလောက်ကိုသိမ့်ဖို့ရာကိုပြဖို့ရာရှိမှန်ပါပါအဲ့တော့ အစိုးပြီးမှသာလင်းတဲ့အကောင်းရှာတော့မပေါ်အစိုးမသိလို့ရှိရင်အဲဒါတွေစဉ်းစားကြည့်တော့မှာတရားဓမ္မတွေဒီကားလို့ဆိုလို့ရှိရင်ဖြင့်ခန္ဓာငါမိမိခန္ဓာကိုငါချင်မှုသာသမိနဲ့ပြည့်စုံစွာယန္တာတွေခင်မွန်တယ်တွေငါဥစ္စာချင်မှုဒီကားကလည်းဒုက္ခပရိဒေဝဒုက္ခသောမနသာပဲသိတော့ကသောမနသာလာလို့ဝိဇ္ဇာသင်္ခါရပြန်ဆက်တာပဲ ဆိုနိုင်ရပါဘုရားဒါဖြင့်အခုလိုရှင်းရှင်းလင်းလင်းသိတယ်ဘုရားမှာခန္ဓာငါးပါးငါငေါ့ဥစ္စာမခြင်းမှုပါဖြင့်အရေးကြီးသုတ်တင်ပြဖို့ကောင်းပါဘုရားခန္ဓာငါးပါးကိုငါငေါ့ဥစ္စာမခြင်းမှုဘာလို့ရောအရေးကြီးသုတ်တင်ပြရမယ်ဆိုတာနကုလပိတာနကုလမာတာဟောခဲ့ပါတယ်ခန္ဓာဘက်ကပန်းရုပ်ပါဠိတော်နကုလမာတာနဲ့နကုလပိတာဟော ဟောဒီကံငါးပါးကြီးကကိုလို့မှတ်ဆောင်ကိုကနာ၍တခါကြီးဟောဒီစိတ်ကြီးမနာရှင်နဲ့ဒီကိုကနာ၍မနာရှင်နဲ့ဒီဘက်ကစိတ်မနာရှင်နဲ့တဲ့သဘောပါကြကိုကနာ၍စိတ်မနာရှင်နဲ့ဆိုလို့ရှင်ကုသိုလ်ရှင်တွေထုံးကြတော့ကိုနာရင်ဟောဒီဘက်ကစိတ်ကြီးကမနာရှင်ကိုနာရင်စိတ်မနာရှင်နဲ့ သိမ့်နာတယ်ဆိုတာသေးကြကြသေးကြပါဘူးအေးဒါကြောင့်ဒီကြီးငယ်ကြကြရဲရင်သူကြံကုန်နေလူဘာဖြစ်ကြတာကုန်နေလို့ရှင်ပြန်ကိုးနာတာနဲ့စိတ်နာကုန်ပါဘူးသဘောပါကြပါဘူးကိုမနာရင်ဖြင့်သိမ့်နာပါဘူးဒါဖြင့်ဓမ္မတို့သက်ကရာတိရှိဆိုတဲ့ငံငေါ့ဥစ္စာကမဓမ္မတွေဒီကောင်းကောင်းဖြုတ်တဲ့ဤကောင်းကောင်းအလုပ်လုပ်တဲ့ဤကိုဥပါဝမရတဲ့ဘူးဆိုရင်ဖြင့် သံတရားလုံးကိုနာစိတ်နာနဲ့အပဲကြီးသွားကြတယ်။ကိုနာစိတ်နာနဲ့အပဲကြီးသွားကြရတယ်ဆိုတော့ကျွဲကောင်းသေးရဲ့လား။ကောင်းပါဘူး။အေးဒါကြောင့်စဉ်းစားစားနဲ့တခါကြီးတဲ့ကိုနာတာကိုသာနာ၍စိတ်မနာပါရှင်နဲ့ဆိုတဲ့ဇလုံးနဲ့ဟောလိုက်။မှန်ပါဗျာ။ကိုစရခန္ဓာငါးပါး။အဲ့ဒီခန္ဓာငါးပါး ကဖောက်ပြန်ပြည့်စည်လာတယ်ဆိုတော့နာတော့တာပေါ့ဗျာစိတ်ကလည်းတခါလဲဖောက်ပြန်တဲ့စိတ်ဒီပေါ်လာမယ်ဆိုကိုနာစိတ်ငါပဲမှန်ပါဗျာရှင်းညာရှင်းပါဗျာဒါပြန်ဒကာဓမ္မတို့ကိုသာနာ၍စိတ်မနာရှင်နေမှန်ပါဗျာဘယ်လိုပါလဲကိုသာနာ၍စိတ်မနာရှင်ပါနဲ့ဆိုတဲ့ဥစ္စာဖះဆုံးမှာတော့မူခဲ့မှန်ပါဗျာ ရှင်းပြီနော်ရှင်းပါပြီဒကာဓမ္မတွေကတော့အခုပြောနေကြတာကကိုရှိမရှိအောင်နာမှန်ပါပါဘုရားဟောပြောင်းပြန်ကြီးတတ်ထားတာဘူးမှန်ပါပါဘုရားသူပါအောင်ပါတယ်နော်ရှင်းပါပါဘုရားကိုရှိရင်မရှိအောင်ပါဘုရားဟောကိုသူများကရှိတယ်မရှိအောင်နာတယ်အဲကိုကဖောက်ပြန်ပြည့်စည်လဲမရှိအောင်သူကသူလည်းဖောက်ပြန်ပြည့်စည်နေတာပဲမှန်ပါပါဘုရားအဲဒီကိုကဖောက်ပြန်ပြည့်စည်ဒီကမရှိအောင်နာကအမြဲလိုက် မရှိအောင်နာကမြဲလိုက်နေတော့သောကပတိဒီဝါဒုက္ခသောမနသဇာတိသရမရဏတွေနဲ့ဒကာတိဘယ်လိုလွတ်မလဲသဘောပါကြအဲဒီလိုဘုရားခင်ကိုရုဏာကြီးကဒကာကြီးအသက်ရွယ်လေးကြီးပြီမိဖရေကလည်းဘောဘောင်းထောင်900လောက်တော်ခဲ့တယ်ကိုသာနာရေးစိတ်မနာရှင်နဲ့လို့ခေါ်လိုက်တော့ဒကာကြီးကသဘောကျတယ်မကုလပိတာဒကာကြီးကသိပ်ပြီသဘောကျတယ် သဘောကကြတယ်တခါသိတခါကျွဲအတိတ်ပဲမသိဘူးသူသားကြီးကတရားဟောတာနဲ့ပဲရှင်းရှင်းနန်းနန်းဟိုတရားနာလိုက်ရတာဖုတ်တန်လိုက်တာတရားနာလိုက်ရတာဖုတ်တန်လိုက်တာဆိုပြီးဒီကလာဒီတိုင်းမသူစိတ်တယ်ဝမ်းမြောက်တာပဲရှိမှန်ပါဗျာဒါတရားနာကမတ်တာဖြစ်နေမှန်ပါဗျာအတိတ်ပဲမသိဘူးမှန်ပါဗျာအတိတ်ပဲမသိဘူးဆိုတော့ရှင်းညာရှင်းပါဗျာအဲ့ဒီကဲတော့ဖြစ်ပြီးဒီကလာနေတာဘုရားကလည်း ကြွသွားတယ်။ဘုရားကကြွသွားတော့သူ့မှတ်မိတာကဒါပဲ။ဒကာကြီးကိုယ်သာနာရေးစိတ်မနာခြင်းနဲ့ဟောသွားတယ်ဒါတော့ပဲမှတ်ထားလိုက်။ကိုဘယ်သူမှမသိဘူးစိတ်ဘယ်သူမှမသိဘူး။အဲ့ဒီလိုဖြစ်ပြီးဒီကာလနေတော့
Now, I let somebody go be a sheet and send that book be a sheet. I would not pull up with that. So I like. Well, I don't know if you are a guy in his auto. You got. I'm not sure if they do it. And they come out and not a day. When they are dead, dealing with the ah, and the other. Very much in my sim there. Very much in the other sim there. We don't know in a quenny. I let ya. The other in my sailing that. Teach me now, Bob. Yeah. ตัวอ่ะวนบาราเวสิเอ๊ะเจ้ามันจริงๆไปวนบานี่ล่ะเออเจ้าจะมาอุ้มเนี่ยเนี่ยพระอภาสมิรอยีกูเจตุสัตว์ตัวได้เนี่ยเจตุเลยนายออกจินตริบุตรเนี่ยเมริญญินตริก็ไม่ได้ตัวพี่รอได้เวรก็ไม่ได้อยู่เปล่าโกษานายเสิมนาจีเนี่ยสุราเวเปล่าตัวเลยพี่รอเป็นดีๆนายละตัวอะไรอีกเจตุสัตว์ได้เนี่ยนายละ วันบาราเวสิดาเวียเสียงเบี้ยกันเสียงเบี้ยมาเสียงมาสรุปรู้ว่าเสียงเบี้ยมาบาลีเสียงบาลีบุกเบี้ยกันเสียงเบี้ยเราไม่สุราเพียงเดี๋ยวเรามาดูมาจับไปดูไอ้เดี๋ยวยี่ขมิ้นอะไรเดี๋ยวจะน่ารู้วันบาลาราชิดาโกโกดานายเสิมนานเนี่ยสุราขมิ้นอะไรน้ำเลยรู้ แกตื่นเช้าจะนาบยากูจะนาเอ๊ะเสิมนานเนี่ยสุดแล้วจะชุบหัวเปียกแกเรียกว่าเจ้ากูจะนาเอ๊ะเสิมนานเนี่ยสุดแล้วจะรู้ก็ยาวแล้วยาวแล้วเราจะเรียกว่าอะไรอ่ะพี่ชายพี่กาลากูเดียนานี่จ้าละขันงาบ้ารู้อะไรขันงาบ้านี่เดียนาพี่กาลานี่จ้าละขันงาบ้าละยุกกันเลยว่ามีพบกัน มันเนี่ยก็เยอะเลยเว้ยเมื่อสิ่งเหล่านี้เนี่ยน่ะเรียกอ่ะไอ้ยังน้องอะไรเป็นกูตาลิสิเนาะน้องเจอละนิยานละนิยานละเราพบยังละเอ้ยไอ้ยังเป็นกูตาลิกาในสายอุปิสกาละน้องอาซาโซ่ละเรียกนิยานละเรียกอาซาโซ่อาซาโซ่เนี่ยเรียกใครเจอละดีกูกูกูฮักกูมันเลยทำชีเลยมันเลยทำชีเลยเรียกใครเจอละกูก็เราหน้าบอละ กูว่าเขาเปลี่ยนไปสิเราหน้าบอลแล้วสิเดียวหน้าบอลเช่นมาบ้างสิเดียวเป็นอะไรโอ้ตัวกับรีดีว่าเลยไม่รับละน่ารักแค่ดอกมาเลยเนี่ยกูน่ารักเนี่ยเด็กเอาบาสิสอารมณ์การมาเลยกูน่ารักเนี่ยเนี่ยกูน่ารักเนี่ยสิ่งไหนเนาะเพื่อนเก่งกูไม่ยี่ห้ออะไรกับอะไร คนน่ารักเลยสิมันน่าจีเน่ลูกสิ่งที่ชาวจะพูดเนี่ยเด็กอะไรมาเรียกกูเรียกอะไรเนี่ยบูลาเลยบูลาเลยเส้นเส้นอ๋อพี่ชายเดี๋ยวมาเราแค่จ้าเนี่ยแค่จ้าลาวิถ้าเราจ้าสุดาตัวกันไปตัวกันลาวิเช่นนับว่าตู้สบายเลยไล่ดมไหมมาไล่ป่านเนี่ยสุดยอดเลยเนี่ยบูรุษนุ่ยท้องจังรีอะไร เนี่ยลุงจะเป็นอะไรลุงไม่ใช่กูน่าใส่หน้าในตัวนี้จ้ะถ้าจะเอาถ้าไม่รู้มาพิจารณาลุงไม่รู้เช่นเป็นอาตุดาวาปุถุชนอะไรเจ้าเนี่ยไม่ใช่เด็กปกุพิจารณาดูว่าอะไรนะเนี่ยมาลุกยังไงเด้อ อาจารย์เนี่ยไม่ใช่เด็กปกุมาโกนายเส้นหนาเราเวรเด็กอายุเองอาจารย์เนี่ยไม่ใช่เด็กปกุจ้าเราโกนายเวรไม่เส้นหนาถ้าเพียงแค่เราดีใช่กันโกนายเส้นหนาปีกาละโกว่าตาเลียบูลาเรศบาเพียวมาบาลีเสกอะไรโกว่าเขาเพียงอะไรเสกอะไรเพียวมาบาลีมรุ่งเฮ้ยจ้าเนี่ยไม่รู้ผมมาลาวละ เพราะนั่นจังการีเบี้ยสมลาวาลิมเราเนี่ยสุดอ่ะจามีไม่ใช่รู้ก็เลยสมัยจ้าอาจารย์เนี่ยไม่ใช่หรอกเขมรู้มาแต่กูน่าเสียงานเนี่ยแบบบัวเรนชัดตึงเกียบ้านเนี่ยชัดตึงเกียอาจารย์เนี่ยไม่ใช่เด็กพิจารณาอุบาวงเตะทุกัน ถ้าจำได้เรามาเลยจะนี่เราเพียงจำมีสิ่งเด็กปกุฎีเชี่ยวคนเยอะกูมีเป็นนี่เลยสุดาสุเบียจะเชี่ยวว่าจำมีสิ่งเด็กปกุฎีเชี่ยวไปจำมีสิ่งเด็กสุดาเรียรีจะวิจารณ์ว่าเช่น
ญาณมีสิเลยสระบาบาเลยมีครับครับอริยะฤทธิ์ดีดาဖြစ်အောင်ဒကာရမတွေကျိုးကြပါครับครับခိုင်းကြဖြင့်ဒီလိုလုပ်ကြပါလေဒကာရမတို့ဥမာမယ်ရုပ်ကလေးကမျိုးမျိုးဖောက်ပြန်တယ်အဲပူလိုက်အေးလိုက်ပူလိုက်အေးလိုက်အေးလိုက်ဉာဏ်ကြည်မင်းရေထားပူလိုက်ပြန်လို့ရှိရင်လည်းချွေးတွေသန်တွေထွက်အေးလိုက်ပြန်ကြည်မင်းရေနေ ဘူရန်လည်းကြဘူရန်လည်းခါကြလေချွေးတွေသန်တွေထွက်ပြီးဒီကလာလာတော့ရုပ်ကပူလိုက်အေးလိုက်ဖြစ်အော်ဒါဒီကားလို့ဆိုလို့ရှိရင်ရုပ်ဤပင်ကိုယ်သဘောကိုရုပ်ဤပင်ကိုယ်သဘောလို့သိထားရုပ်ဤပင်ကိုယ်သဘောလို့သိထားလိုက်တော့ဒကာဓမ္မတွေတရားဟာကခဏခဏသူ့ထုံးစံကဟောက်ပြန်လိုက်ပြည့်စည်လိုက် ဟုတ်ပြန်လိုက်ပြည့်စည်လိုက်ဒါဘုရုပင်ကိုယ်သဘောဆိုတာရင်းမြစ်သူ့ဘောကဘာပါလဲဟုတ်ပါဘူးဟုတ်ပြန်လိုက်ပြည့်စည်လိုက်ဟုတ်ပြန်လိုက်ပြည့်စည်လိုက်အဲဒီဟုတ်ပြန်လိုက်ပြည့်စည်လိုက်တဲ့သဘောကအော်သူ့ပင်ကိုယ်သဘောကိုလို့ဒကာဓမ္မတွေကဒီအခြေခံနေပြီးတောကပရိဒေဝမလာအောင်တောကပရိဒေဝမလာအောင်သူ့ပင်ကိုယ်သဘောသိနေရ ပဲလို့သိနေရပင်ကိုယ်သဘောသိနေတော့ပင်ကိုယ်သဘောကပင်ကိုယ်သဘောကဖောက်ပြန်ပြည့်စည်တဲ့ကအနိစ္စပဲသိတာကမှတ်ကတော့ပင်ကိုယ်သဘောဖောက်ပြန်ပြည့်စည်တဲ့ကသိတာပါဗျာသိတာကမှတ်ကတော့ပင်ကိုယ်သဘောဖောက်ပြန်ပြည့်စည်တဲ့ကသိတာပါဗျာသိတာကမှတ်ကတော့ဒီမဲ့ဝင်လာတော့ဘောကပရိဒီဝဒုက္ခသောမနာစာတွေချုပ်ဝိဇ္ဇာသင်္ခါရတွေကိုဩော်ဒါဖြင့်အရိယာမျိုးလုံးတက်ကြည့်လိုက်တယ်ပင်
ตะบะจ่ะอริยะเมรุงกะไล่တော့ไปตะบอလို့သိတော့ပင်โกตะบอသူยုတ်တို့ဤပင်โกตะบอလို့သိပါတယ်ยုတ်တို့ဤอนิจจตะบอသူပြောနေတာပဲอนิจจตะบอသူပြောနေတာပဲလို့သိတော့သူကอนิจจตะบอသူကသိတယ်ตะบอရှိကอนิจจตะบอနောက်ကอนิจจလို့သိတယ်ตะบอဟုတ်ပြန်ပြီသိတာอนิจจကို ยิ่งมีจ้ะหอบเปลี่ยนเปลี่ยนสิดากะนิสาหอบเปลี่ยนเปลี่ยนสิดากะอนิจจาสิดากะละอนิจเอสิดากะไม่กะขึ้นนี่တော့กุละวีตอกะปริติวะทุกข์โทมนัสตะเป็นนี่เนาะอ๋อตุเป็นโกตะโบเป็นโกตะโบเป็นกูสรอกเบลุติตัวแล้วสรุปขึ้นเพียงนโกโกกะอ๋อยุสระกะวิปัคขันธ์น่ะผ่องเปลี่ยนเปลี่ยนสิดะแต่ตะโบกู သောပိရိကာလတရားဓမ္မတွေကသိပိရိကာလနေလို့ရှိရင်သောကပိရိတွေကဒုက္ခသောမနသာအဝိဇ္ဇာသင်္ခါရတို့လိုက်သေးရလားမရှိပါဘူး။ဘာကြောင့်မလိုက်ပါလဲမရောဆိုတော့ဟောဒီအရိယာပြန်လုံးတက်လိုက်။သင်္ကိုသဘောလို့သိတယ်အရိယာမြန်လုံးတက်လိုက်။ရှင်းမလား။သင်္ကိုသဘောလို့သိတယ်။ဒါဖြင့်အရိယာတို့ဤတပိသာဖြစ်မှာပဲခင်ဗျားတို့သောကပိရိတွေကဒုက္ခသောမနသာချုပ်မယ်။ อริยะรุ่ยตะบี้ตาไม่ผิดด้วยกาลปัลลุงเพียงโกนายินสิ่งนาเมครับครับบ่จักครับโกนายินสิ่งนาเมเออถ้าเพียงอริยะรุ่ยตะบี้ตาไม่ผิดด้วยกาลปัลลุงเพียงเออดะกาธรรมะโกนาสิ่งนาเปรทวาครับครับโกนาสิ่งนาเปรทวาโกนาสิ่งนาเปรทวาสุดะดะกาธรรมะนี่ยิ้มนี่ครับครับอริยะรุ่ยตะบี้ตาไม่ผิดเพียงลงป่ะครับครับ မပြည့်ပြည့်အောင်လုပ်ပါဆိုတော့ဒကာဓမ္မတွေခန္ဓာကိုယ်ကြီးမှာရုပ်ဖောက်ပြန်တာကိုလည်းဖြစ်ပြမြန်ကြည့်ပါဘုရားဝေဒနာဖောက်ပြန်တာရောဖြစ်ပြမြန်ကြည့်လိုက်တဲ့အခါကျတော့အော်ငါငေါ့စာမဟုတ်လို့ဖြစ်ပြီးပြည့်နေတာကိုငါငေါ့စာမဟုတ်လို့ဖြစ်ပြီးပြည့်နေတာလို့ဟောဒီညာနေနဲ့သိသိပြပါဒီကဖြစ်ပြဆိုလို့ရှိရင်ဒီကသိတယ်မဲ့လိုက်ပါ ခန္ဓာကဖြစ်ဖြစ်ဆိုရင်ပြည့်တယ်မဲ့လိုက်လိုက်တဲ့အခါကျတော့ရှင်းဖြင့်တဲ့ဩော်ဒီတရားတွေကတခြားလားအောက်မေ့တယ်ဘုရားသခင်ကိုယ်တော်များကြီးဟောတဲ့အတိုင်းပရတ္တောဆိုတာဟုတ်လိုက်တာပရတ္တောသူစင်းပြင်ပအားဖြင့်လကောင်းပရတ္တောဆိုတဲ့သူစင်းပြင်ပသဘောဖြစ်အောင်ရှုပါဘယ်လိုရှုရအောင်ဩော်သူစင်းပြင်ပဆိုတော့ဒကာဓမ္မတို့သူသဘောနဲ့သူဖြစ်ပြီးသူသဘောနဲ့သူပြတ်တာပဲ
Jadu ne ma sain lo tu ha du che bi tu ha du jet. Sara. Oh, the same the whole jeep. Vipassana ji de kha ba lo ji ya. The same the whole jeep be like sama. Nyanga. Oh, nyanga khanda go the same tha bi ji ba. Wa on ba lo tha ji ya. Along the Garama, the Dinetia, my genies and everybody. Genies and it is where the Dijigo, Majida, the Ria, the Vizamelo, Maya Riva. Maya Rilushan, Camaro, Abed Wajam Sura, St. Nara Rizoka, Bridiva, Duka, Domna, Lara, Wiza, Dengara, Lara, Ria, Berimin Nema, Yasero, and Hoba. Because I am an Ayo Suji, don't worry, no. Yakulu, Kayakulu, Shingoma, Tiri Chaja, Leka, India, Nida, Shima. Ah, I don't know. The Garamari, Mamila Jaro, good solution. The Gaungi, Nolan, Nugido. Come on, Josia, come on. Daja, only Garamari, Boba, Dana, Hanago, Maji, Venet. The same film, Chisamba. But I don't film, Chisamba. The same film, Jada, Sigriere, a young guy saying, Bobby, Piazola. Where are you? You are. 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 You ခင်ကြတယ်ဆိုတာပေါ်ကြဩော်ဒါဆရာဘုန်းကြီးဘာလို့ပေးနေတာပါလဲအရိယာမျက်လုံးတက်ပြီးတော့အရိယာမျက်လုံးဆိုတော့ဝိပဿနာမျက်လုံးရှင်းမလားအရိယာမျက်လုံးဆိုတော့ဘာပါလဲဝိပဿနာမျက်လုံးတက်ကြည့်တဲ့ခါကြတော့သိသိဟာသိသိတော့ဘောပြောတာပဲလို့သိလားသိသိဟာသိသိပါဘူးအဲခဏငါပါဆိုတာဒကာဓမ္မတွေကငါပိုင်ငါဆိုင်ဟုတ်ကြ ငါပိုင်ငါဆိုင်မဟုတ်လို့ရှင်သူတို့ဘာသိမ့်ပေါ့ဗျာငါငါပါဆိုတာငါပိုင်ငါဆိုင်ဟုတ်ကြရဲ့ပါပါလိမ့်ဗျာသူတို့ဘာပါပဲသိမ့်ပါပဲပေါ်ကြအဲသူတို့ဘာသိမ့်တာပြီးဒီကာလကိုကထားရမှာလားပင်ကိုကသူတို့ဘာသိမ့်တာပင်ကိုကိုကသူတို့ဘာသိမ့်ပါဒကာဓမ္မတို့အဲ့ဒီလိုကြည့်ရမနာကိုဒီလိုကြည့်ရအဲ့တော့ ခန္ဓာကိုယ်ဒီလိုကြည့်လို့ဩဖြစ်လိုက်ပြက်လိုက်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 ဖြစ်ပြင်ဖြစ်ပြက်ရှုမှန်ပါဗျာအဲ့ဒီကဲဆိုရှုနေပြီရှုမှပြင်ဒကာဓမ္မတို့ဩတသိမ့်တသိမ့်မှမသိဘူးမှန်ပါဗျာတသိမ့်တသိမ့်မှမသိဘူးလားမှန်ပါဗျာခန္ဓာငါးပါးကတသိမ့်မှန်ပါဗျာတသိမ့်မှမသိတာကမဲ့မှန်ပါဗျာ ဒီမမျက်လုံးတက်ပြီးဒီကရာပေးလိုက်တော့ဘူးဒါအရိယာတွေဒီသားဖြင့်ဒီမျက်လုံးရမှန်ပါဗျာသဘောကျဒီမျက်လုံးရတာကအရိယာဤဒီသားဖြစ်ပြီးကအရိယာဖြစ်သွားတာမှန်ပါဗျာရှင်းဥစွာအရိယာတွေဒီသားဖြစ်အောင်မှန်ပါဗျာပြီးတော့မှအရိယာဖြစ်ဖြစ်ရမှန်ပါဗျာရှင်းကြမှန်ပါဗျာဒါရင်ရှင်းဥစွာဘာဖြစ်ရမလဲဖြစ်ရမှာပါဖြစ်ရဖြစ်ရမှာအရိယာတွေနေတဲ့ဝင်ရ ဒါဖြင့်ဒကာဓမ္မတို့သင်္နာမမျက်လုံးမမြင်ရဘဲနဲ့နိဗ္ဗာန်မျက်လုံးဖြစ်တဲ့အရိယာအစ်မျက်လုံးကိုဘယ်နည်းနဲ့မှမဖြစ်နိုင်ဘူးဆိုတာဖြင့်ကောင်းကောင်းနဲ့ရှင်းထားကြပါကောင်းကောင်းရှင်းထားကြပါဒကာဓမ္မတို့ဒီရေးကကြည့်ပါလေဒါဘာလို့နေတာတုံးဒီကြည့်နေခြင်းတပည့်တော်တို့ဘာဖြစ်မှာတုံးဒီကြည့်နေခြင်းတက္ကရာတိဟိတုမှန်ပါဗျာဒီကြည့်နေကြည့်ရင် ဒီကြည့်နေမကြည့်လို့ရှင်းပြန်ဒကာဓမ္မတို့ဘယ်ခါကာလမှမဲ့ညာမရဘူးမှန်ပါဗျာဒီကြည့်နေမကြည့်ရင်မှန်ပါဗျာသတိပြန်ပါဖြစ်နေမမြင်သေးကာလပါလို့ဖြစ်ဒကာဓမ္မတို့ဘယ်တော့မှမဲ့ညာရရင်လဲလို့မောင်းမိပါဘူးမှန်ပါဗျာဘာကြောင့်လဲဆိုတော့ငါ့ကိုငါကရှိငါ့ကိုငါရှိနေတာတက္ကရာတိဟိခန္ဓာကိုယ်နဲ့တက္ကရာတိဟိနဲ့ကွဲသေးရဲ့မှန်ပါဗျာအဲဒါကြောင့် ယူပါအတ္တတော်သမနုပ္ပတ္တိယူပါယုတ်ကိုအတ္တတော်ငါဟု၍သမနုပ္ပတ္တိရှု၏အယောသိရိပိတ်ခွေသက္ကာယတိရှိယုတ်ကိုငါထင်သက္ကာယတိရှိပဲဝေဒနာအတ္တတော်သမနုပ္ပတ္တိဝေဒနာကိုအတ္တတော်ငါဟု၍သမနုပ္ပတ္တိရှု၏အယောသိရိပိတ်ခွေသက္ကာယတိရှိပဲ
ထို့သူပဲဝိညာဏအတ္တတော်သံသုပ္ပတ္တိဝိညာဉ်ကငါတို့ထင်းနေလို့ရှိရင်အဲ့ဒါသက္ကာရဟိပဲမှန်ပါဗျာဒါဖြင့်သက္ကာရဟိရိယမျက်လုံးတက်မပေးတဲ့ပုဂ္ဂိုလ်မှာသက္ကာရဟိပြုတ်ဖို့ရှိနိုင်မှာမှန်ပါဗျာမဲ့ရသူတိတော့ရောက်ပါရဲ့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 မဲ့ရသ
Tudo manya punya. Na bawa mesra tanraji kya. Yoda sedo manya punggejar. Manya punya maya kera. Oh yoku nga. Wilna ku nga seku nga. Di sekaya di di. Soi jau maya kejar. Wai surafin. Lepe se pampi babi. Lepe se pampi ya jara. Kana nga ba ba teni ja. Kana nga ba nga teni ja. Bari di sin. ถ้าเป็นสักการะฤทธิ์ญะลงได้สิเดตมะฤทธิ์ญะลงไม่ลาวลาได้ลาได้สักการะฤทธิ์ญะลงได้สิเวตมะฤทธิ์ญะลงไม่ลาတော့ตรุวิปัสสนาญาณไม่ป่าเกหูไม่ป่าเกเอ้ดีลูกบัวนี่ไปสิสักการะฤทธิ์ญะลงเนี่ยตาเตซ้องมั้ยสอไปเปลี่ยนย่อมไม่ออกไป เอ้อแล้วยกมาเอกันติตะเกติปิตะกาละณีเดตะกาธรรมฤทธิ์ผิดเลยต่อจ้ะเค้าเหมียวรู้ดิชุบเพียงชุบบาสรุปว่าส่องจิบาครับส่องจิတော့ยุคเลนี่ก็ผิดไล่ผิดไล่ไม่ผิดเว้ยเวนาเลนี่ก็ไม่ผิดสิกเลนี่ก็ไม่ผิดสิไล่ผิดไล่นี่တော့ดะกาธรรมฤทธิ์ก็ด่ารู้ซี้รู้ไม่ผิดบาซี้เนี่ยไม่ผิดบาซี้เนี่ยรู้ย่ะครับเอ้อเพิ่นน่ะจะไม่อยากบาเลย ตะเซ็งตะเซ็งตะเซ็งตะบอดจ้ะก็รู้สู้จ้ะครับกูเนี่ยมาใส่กูเนี่ยมาป่ายนี่เป็นกูตะบอกูอ่ะตะเซ็งဖြင့်ครับตะบอดจ้ะครับเป็นกูตะบอกูอ่ะบาဖြင့်โอ้ตะเซ็งหมดตะเซ็งปิปิเมียนกี่ซ้ําครับครับเนี่ยขันธ์5บาตะเซ็งปิปิเมียนน่ะก็อริยะเมลุงครับขันธ์5บาตะเซ็งปิปิเมียนน่ะก็ အဲ့ဒီအရိယာမျက်လုံးလေးရတာလေးရှိသေးတယ်သောကပိဋိဝါဒုက္ခသောမနတာတခါရရပါမရဘူးဩော်ဒါဖြင့်ဒကာဓမ္မလေးအိတ်ကြလာလို့ရှိရင်စဉ်းစားကြပါနော်ဟောဘယ်လိုမလာသေးလို့ဘယ်လိုပဲလို့နေတယ်မသိလို့ကြုတ်ဖြင့်စွေးရင်ဟောငါတက်ကြပြီဖြစ်ပါဘာကြလဲဘယ်လိုမလာသေးလို့ဘယ်မှာမလာသေးလို့ငါဖြင့်စွေးရင်နေတယ်ပြောကြစမ်းပါဦးသတင်းလေးများမကြားကြဘူးလား ဘာဖြစ်လဲသက္ကာရိဖြစ်တော့ဈေးလိုက်တာပေါ့ဗျာသက္ကာရိဖြစ်တော့ဒိဋ္ဌိဥပါဒံဒိဋ္ဌိအုပ်ချုပ်တဲ့ကံဟောအပေစာတိသရမရဏမလာပဲဘူးလားမလာပါဘူးခြေစမ်းတကယ်တော့မလားခင်ဗျားတို့ပျော်တာလေးရမျော်တဲ့ပတ္တိလေးရသေးသလားသေးပါဘူးအပေကြောင့်ခံပါမရှင်းဘူးလားရှင်းပါဘူးအဲ့တော့ ကြကြလို့လူတွေကလည်းခက်လိုက်တာမတွေးပါနဲ့မမျောပါနဲ့ဆိုလို့ငါတမိကုတဲ့ဒီချိန်တောင်မရောက်လာသေးဘူးနောက်ခင်မွန်တဲ့ဒီချိန်တောင်မရောက်လာသေးဘူးငါပြန်စိတ်ထဲမဲနေနေတယ်မသိဘူးဆိုတော့ဒါဘုရားကြောင့်ဖြေရတဲ့သောကပရိဒေဝတွေလည်းလို့မဲလို့ရှင်ပေါ်ကြဘုရားကြောင့်ပါဘုရားကြောင့်ပါဟုတ်ခန္ဓာ၅ပါး၅ချင်းနေနောက်စားခြင်းဘုရားကြောင့်ပါဒါကြောင့်ပဲနဲ့ကြောင့်ပါ ခန္ဓာ၅ပါးငါ့ဥစ္စာသင်နေတဲ့အတွက်ဂိုင်းသူတို့လည်းမလာဘူးငါကားနဲ့လိုက်ဦးမယ်ဟာဒီကငါနဲ့ဟိုကငါ့ဥစ္စာလို့သွားရှုပ်မကျုပ်သေးဘူးလားဟိုကငါ့ဥစ္စာဒီကငါသွားပြီအင်းဒီကဒီကတက္ကရာတိတိလည်းမပြုတ်ဟိုငါ့ဥစ္စာသင်တဲ့အတ္တနိယဆိုတဲ့တရားလည်းမပြုတ်တော့တက္ကရာလည်းလမ်းမှာလဲ ပြုတ်မှာတွေ့ပါမယ်မတွေ့ဘဲနေကြည့်မလားငါသောကပရိဒေဝရေမှုပေါက်ပါမှုပေါက်သေးဘူးလားအဲ့ဒါဘယ်နဲ့ကြောင့်ပါလိမ့်မလို့လို့မေးတဲ့အခါကျတော့ငါခြင်းမူငါဥစ္စာခြင်းမူသရုပ်မလာရင်ငါခက်တယ်ဆိုတော့ခန္ဓာငါးပါးကိုယ်ခန္ဓာငါခြင်းသရုပ်မလာတာဆိုတော့ဥစ္စာသရုပ်ကိုအတ္တနိယငါဥစ္စာခြင်းဒါဖြင့် ငါနဲ့ငါဥစ္စာသည်တရားဓမ္မတို့သစ္စာသဖြင့်
Hello, Sojava. Nana house, that is not heaven at all. Did you have the idea of it? Yeah, I can. The guy you idea of what's in? Yeah, I got this. I got a talk up, pretty. You are Doka Domina, Ubaya, that's it. Yeah, I got this. I got talk up, pretty. You are Doka Domina, Ubaya, that's it. So, Yemi, hey, no. Got to do Pia Kalushin. That guy is a muppet. Say that, don't move the pinning. Say, Michanga, let me stand up, General. Captain, the guy of Maru, Magong, you really, the Mia, the guy is him, Maduke Daga. For the Ula, Magong, you really, the Mia. Captain, the year, something that he's alone on Jesus' last of the genetic. Get you are a mother alone on Gijon Bola Valley. Bola de Ula. Come be that in the Garamaru. Be him a good girl, Calabarum, Perma, Igwoman. The world by you. Becca had him a good girl, Calabarum. Vaja. Era Yaon, the Buddha Buddha, James, yeah. Buddha, Doka, Brito, Aduka, Dominata. Bilo Burala, the guy is Jolo Burala, Matu Bena Bunerala. That in the Garamaro, Buddha said, Madibu, Boya Madibu, Boyan, Sipia, Madillo, Buddha, Vesero, Wizarapa. Wizarapa, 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 ဘယ်လိုရင်းနေရပြီလို့မှတ်လိုက်တာပေါ့အဲ့ဒါသွားသွားတယ်မှမနေတယ်ငါကြီးဖြစ်ဆိုလို့မှတ်လိုက်တယ်သွားသွားလာငါကြီးဖြစ်ဆိုလာဘောပါကြဒါပြန်ဦးလာဝေလောကကြီးတစ်ခုလုံးမှာဖြင့်မီးအောင်တော့ဘူးနေကြတယ်ဒိဗယ်ကြီးကလည်းဆင်းဖြင့်တက္ကရာကြီးမပြုတ်တဲ့စနေဖဲဘယ်လိုဆုံးပြကြချက်ချက် ဒါကြရင်မပြုတ်တဲ့ဖြစ်သွေးပဲရှင်းညာရှင်းညာဒါမပြုတ်ရင်ဖြင့်ဘယ်နည်းနဲ့မှဒီအပူဓာတ်ရတ်တော့မှာမဟုတ်ပါဘူးရတ်စရာမြင်သေးရဲ့မြင်ပါဘူးအေးဒါဖြင့်ဒကာဓမ္မတို့ဒီပြန်လောက်အသာထားစမ်းမအောင်ကိုယ်စိတ်နေရအောင်လောက်ကြစမ်းပါဒါကြောင့်ဘုန်းကြီးတို့ဒကာဓမ္မတွေသင်ရဖြစ်ဖြစ်ရှင်စမ်းပါဖြစ်ဖြစ်ဆုံးလိုက်လိုက်စမ်းပါဆိုတော့ကိုယ်စိတ်ရောအေးပါ ဒီပြဆုံးအောင်လိုက်တော့ဘုရားဆရာအေးသွားတယ်တက္ကရာရိတိဒီခါတော့အမြင့်တဲ့ကွာမပြသေးတာတောင်မှသူပြတ်တယ်သူခဏပြခဏအေးသွားတပည့်ကြတကယ်တော့နိဗ္ဗာန်မြင်ပြီးတဲ့ကာလအဲဒုက္ခတွေထုတ်တဲ့နိဗ္ဗာန်ကြီးရှင်းရှင်းလင်းလင်းမြင်ပါဖို့ဆိုရင်တက္ကရာရိတိကမြင့်ပါပြုတ်တယ်အဲ့ဒီမြင့်ပါပြုတ်နေတဲ့ပြင်တွေထဲတဲ့ခေါင်းကအပယ်သွားမှဝိညာဉ်အပယ်သွားမှသင်္ခါရမရှိ ဘောကြအပယ်သွားမယ်အပယ်သွားမယ်အပယ်သွားမယ်အဲ့တော့အပယ်ဝိညာဉ်ဖြစ်နေသေးရဲ့အာဒါဖြင့်တခါကျွဲကျွတ်တို့မှာအပယ်စိတ်မချရတာတက္ကရာရိတိမပြုတ်လို့ပဲတခါတော့မှာအပယ်စိတ်မချရတာတက္ကရာရိတိမပြုတ်လို့ရှင်းဖြင့်တခါတော့မှာလို့ဘယ်လိုပဲဒါနာပြုပြုဘယ်လိုပဲသီလဆောက်တည်ဆောက်တည်သူဝိရိတော့ရောက်မှာပဲ တက္ကရာရိတိကဆွဲချောင်းမှန်ပါဗျာသဘောကျအဲ့ဒါဘယ်နဲ့ကြောင့်ဒုံးလို့မေးတဲ့ခါကျမှငကုလပိတာပြန်ကောက်တော့မှကိုနာကိုနာတဲ့ကိုနာပြီးစိတ်နာနေလို့မှန်ပါဗျာကိုကဖောက်ပြန်ပြည့်စင်းနေတဲ့ကိုနာကိုစိတ်ကလည်နာနေတဲ့တွေ့တဲ့သံဃာခရီးဆဲရတယ်ယခုဒုက္ခရောက်သံဃာခရီးဆဲရတယ်ဆိုတာပေါ်ကြမှန်ပါဗျာပေါ်တယ်ဖြင့် ဘောအထောင်းနားရဘောအထောင်းနားရဖယားခင်ကိုရမေကြီးခမည်းတော်ဖြစ်ခဲ့တဲ့ပုဂ္ဂိုလ်ကြီးကိုဟောလိုက်တဲ့တရားတွေကားလဲရှင်ခန္ဓာ၅ပါးကဟောက်ပြန်ပြည့်စည်တာကိုကိုနာတယ်လို့ခေါ်ပါတယ်ခန္ဓာ၅ပါးဟောက်ပြန်ပြည့်စည်တာကိုအဲဒီဟာစိတ်ကနေပြီးကြတာဆက်ပြီးနားမနေပါနဲ့နောက်ကဒုက္ခဒေါမနစာစိတ်တင်တယ်ဆက်ပြီးနားမနေပါနဲ့ တစိမ့်ပြန်မှဖြစ်နေတာကြည့်လိုက်ပါလို့ခွန်ကြီးများသတိပေးလိုက်ပါဘုရားတစိမ့်ပြန်မှကြည့်လိုက်တဲ့အခါတစိမ့်ကတစိမ့်သဘောပဲပြောတာပဲဆိုတော့ကိုယ်ကလှုပ်သေးရတာမှန်ပါဘုရားမလှုပ်တဲ့တဲ့တစိမ့်မှသိမှန်ပါဘုရား
ရင်းမှန်သေးတယ်အတွက်ဟောဒီဒုက္ခပရိဒေဝဒုက္ခဒေါမနစလာသေးရဲ့သူမှမလာပဲနဲ့ဝိဇ္ဇာသင်္ခါရလာခြင်းလို့ဩော်ဒါဖြင့်ဟောဒီမဲ့သစ္စာဖြစ်ရင်ခင်ဗျားတို့ဒုက္ခပရိဒေဝဒုက္ခဒေါမနစလည်းချုပ်ပါတယ်လို့သတိပဋ္ဌာန်ပါဠိတော်ကလည်းလာထားတယ်အပေလေးပါးတကားပိတ်ပါတယ်လို့လည်းမဲ့သစ္စာဖြစ်သွားရင်ပိတ်ပါတယ်ဆိုတာလည်းဝိဇ္ဇာသင်္ခါရ အပေသွားမဲ့ဝိဇ္ဇာသင်္ခါရကြီးချုပ်လို့ပဲဆိုတာလည်းသိကြပါလေ။ပေါ်ကြ။ပေါ်ပါဗျာ။နောက်ပြန်ဒကာဓမ္မတို့ကိုနာတော်လဲပါတဲ့။သိနာပါဗျာ။ရှင်းပြီ။ရှင်းပါဗျာ။ကိုနာတော်လဲ။သိနာပါဗျာ။သိမနာကြီးနဲ့ကိုကတော့ဖြင့်ခဏခဏဖြစ်ပြဖြစ်ပြဖြစ်ပြနဲ့ဖောက်ပြန်ပြစင်းနေပါ။အဲ့ဒီဖြစ်ပြကိုခင်ဗျားတို့ကသိမနာအောင်ဘယ်နဲ့လုံးမလုံးဆိုဖြစ်ပြဖြစ်ပြလို
Nyamalu Tianajo, Sipyalu Tiya Manara. Bali Lura, Nisa Alu Tilu, Anata Alu Tilu. Shibaka Dukha Dhamnata Malara. Dukha Dhamnata Na Ateng Maya. Bali Lura, Mishibura. Nyayaka Adhika Maya. Nibha Naya Naya Kwa. Toka Bari Lura Na Lama Adhika Maya. Hori Toka Bari Lura Lura Malara Lomyao Kwa. Shibaka Dukha Dhamnata Ateng Maya. Chow Kwa. เออแล้วจังพอดีวิปัสสนาปฏิปทาวิปัสสนาชื่อแต่ตริปทาหลุดโกขึ้นดกาจวยโหลไม่หลุดขึ้นเลยหลุดผิดกုံชิงดกาปริเทวะแล้วชุบป่ะมะดกาโธมนัสตาริก็บ่ามาหลุดโหลตรงสรว่ายิ้มมิจ้ะเออกูก็ตาอริยะเนี่ยลงตัดไปวิปัสสนาญาณเนี่ยขันธากูไม่ชื่อมิหลุใช่มะล่ะใช่ครับพ่อเจ้าดกาธรรมฤ ตอกะปริเทวะเนี่ยจุ๊บๆตะลุนโหลเนี่ยจริงไงจ้ะมาเนี่ยจุ๊บๆสู้มันได้จ้ะตาสุตะมีสู้เนี่ยเนี่ยไม่ตื่บไปอย่างนี้เนี่ยเข็มม้วนสู้เลยเนี่ยเนี่ยไม่ตื่บไปอย่างนี้เนี่ยเค้าเรียกว่าเปล่าจ้ะไม่ตื่บไปอย่างนี้เนี่ยสมมุติเข็มม้วนก็ไม่ซู้เห็นตาเนี่ยจ้ะตากะไม่ซู้เห็นตาไม่ซู้ตากะไม่ซู้หรอกเหลิงมาเลยก้ามุจุ๊บตาไปปูดาเว้ย ဟုတ်လားအဲမတန်ကိုယ်လိုလိုက်ကိုယ်ကြိုက်တဲ့နေတဲ့ခင်မုန်းနယ်မျိုးချုပ်ဒုက္ခရောက်တာပဲမိုက်လိုဒုက္ခမိုက်လဲဒုက္ခရောက်တာလိင်္ဂဘန်တော့ပူပြီးတော့အဲဒီတော့ခင်ဗျားတို့ပြောနေတာဒီအပိုးကြီးမှာပါဒါဆိုသမီးဆိုခင်မုန်းဆိုနဲ့ဘယ်ခါမှမတွေ့ရပါစေနဲ့ဘာကြောင့်မြဲအကြည့်နဲ့မကြတယ်ဘူးအဲ့ဒါအပိုးပြောနေတာအဲ့ဒါတွေတွေ့နေကြလို့ကောင်းနေလေပဲ ရှင်းမလားရှင်းပါအဲ့ဒါတွေကအတ္တအတ္တနိယပြုတ်ဖို့ပဲရေးကြည့်တယ်ခန္ဓာ၅ပါးငါမဟုတ်ပဲအိဋ္ဌဖြစ်ဖို့ငါဥစ္စာမဟုတ်ပဲမိစ္ဆာဖြစ်ပါဒါပဲရေးကြည့်တယ်ဆိုတာသဘောပါကြဒါဖြင့်အိဋ္ဌမြင်မှလာရင်ဒုက္ခပရိဒေဝဒုက္ခဒေါမနသာရှင်းမယ်ရှင်းမလားအိဋ္ဌမြင်မှဒုက္ခပရိဒေဝဒုက္ခဒေါမနသာရှင်းမယ် အိဋ္ဌမမြင်သေးသေးကာရပါလုံးနဲ့သဘောပါကြဒါဖြင့်ဒကာတော်မတို့ကကိုနာတော်လဲပါတော့ကိုနာတော်လဲစိတ်မနာရင်နဲ့ဆိုတဲ့ဥစ္စာကြီးဖြစ်ပျက်ရှုမှာပဲဖြစ်ပျက်မုန်းမှာပဲဖြစ်ပျက်ဆုံးမှာပဲမာပြတ်မလို့ကိုနာတော်လဲအကယ်၍ဒါဒီဖြစ်ပျက်လို့ဝိပဿနာလုပ်မှာဒကာတော်မတွေက မလုတ်ပါဘူးလေလို့ကသိခဲ့တယ်လို့ပဲလို့ခင်ဗျားတို့ညီတော်ထုတ်နေလို့ရှိရင်ကိုနာလို့ရှိရင်စိတ်အမြဲနာတော့မှာပါဘုရားကိုယ်ကလည်းအမြဲနာနေတဲ့ခန္ဓာကိုယ်ကြီးဖြစ်ပြီးဒီကံနေတော့ကြောင့်စိတ်ကလည်းဘယ်တော့မှချမ်းသာတော့မှာမဟုတ်ပါဘူးမြင်ကြသေးရဲ့စိတ်ချမ်းသာဖို့ကြွက်လည်းမြင်သေးရဲ့အဲ့ဒါဝိပဿနာအလုပ်မလုပ်လို့ရှင်းမလားရှင်းပါဘူးအဲ့ဒါခင်ဗျားတို့ ဒါကြမ်းမှာတော့ဖို့တန်တဲ့ပုဂ္ဂိုလ်ကပြောလို့ရှိရင်ဖို့တန်တဲ့နားနဲ့ထောင်ပြီးအဖို့တန်တဲ့နားနဲ့သိမ့်ပိုက်ပါဖို့တန်နာသိသိပါလို့ပြောလိုက်ဒီလောက်ပေါ်မှာမလုတော့ပါဘူးဆိုလို့ရှိရင်ဖြံဖို့တန်တာကိုလည်းသူမီဘူးဖို့တန်တာလည်းသူအသုံးမချတဲ့အတွက်သူ့မှာဖြင့်အပေရွေးရောက်ကြောင်းသာကြိုးစားနေတော့တယ်လို့ဆိုရင်မလွဲတော့ဘူးသဘောကျ ဒါဖြင့်တော်တော်ရေးကြည့်တယ်ဆိုတာပေါ်ပါလားပေါ်ပါပါဗျာဒါရှင်သာရိပုတ္တရာကနကုလပိတာဒကာကြီးကိုဟောနေတာဒကာကြီးတဲ့ကိုနာစိတ်နာဆိုတာကဟောဒီခန္ဓာ၅ပါးကဖြစ်ပျက်ရှိနေတဲ့အခါပြဲလိုက်ပြဲလိုက်ဖောက်ပြန်လိုက်ပြည့်စည်လိုက်မနေဘူးလားပါပါဗျာ
เออดาริกาโลเฉลยเฉยเมอริยะเมรุฏฏะปิไม่จิโลเฉยเพียงอุปาทานเมรุฏฏะไม่จิโลเฉยหอริกะสิทธิ์นาดาริกงไล่ติตะกาจีมาหมดนะครับแกอริยะเมรุฏฏะปิจิไล่ได้คาจอดะตะกาจีเด้อหอริโกก็တော့เพียงอเมรังผ่องเปลี่ยนเปลี่ยนนี่ดาเว้ยคันนังงาบ่ก็တော့ไม่ครับอเมรังผ่องเปลี่ยนเปลี่ยนนี่ดาบ่เว้ยเด้อเอ้อล่ะกู ဟုတ်ပြန်ပြည့်စင်းနေတာဒီစိမ့်ပြင်ပဖြစ်တယ်။အော်အနတ္တံဘုရုမမပိုင်ပါလား။ဖြစ်လိုက်ပြည့်လိုက်ဖြစ်လိုက်ပြည့်လိုက်အနတ္တဘုရုတားလို့မှမရပါလားဆိုတဲ့ဥစ္စာကိုတဲ့။ကိုကညာနဲ့ဆုံးဖြတ်ချက်ချနေလို့ရှိရင်ဖြင့်တဲ့။ကိုနာတော်လဲစိတ်မနာပါဘူး။ဘောပါကြ။ကိုနာတော်လဲစိတ်မနာပါဘူး။ကိုနာတော်လဲစိတ်မနာတဲ့အတွက်ပြစ္ဆုတ်ပါမှာလဲချမ်းသာ။ အပယ်လေးပါးတကားပိတ်ဆိုတော့တကားအုံကြီးနှစ်ဖက်ကြီးရှိသိစုပါမလဲအပယ်လေးပါးအဲ့တော့တရားဓမ္မတို့ကိုယ်ခန္ဓာကိုဘယ်လိုစိတ်ချနိုင်ကြည့်ရမှာလဲသတိငေါ်သတိမဟုတ်ဘူးလားသတိဟုတ်တယ်မဟုတ်တယ်မနေ့ကပြောခဲ့တယ်ရုပ်ကြတော့ကံစိုးသူဟာတကားလုတ်လိုက်ကိုလုတ်တာကပါရလားဒီတဲ့ကသတိမဲ นั่นจ้ะรออายุดวาระก็ลุกขึ้นมาครับครับเนี่ยทุกข์เป็นเลยโซจังครับครับเนี่ยโกลุกขึ้นมาดิเนี่ยสัมเป็นเป็นมวยญ์ตะคู่ตองชื่อเอ้อล่ะนี่ก็ขึ้นไล่ๆๆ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 ๆ
go to the day. Come in and you be it, the money, you beg up. She did. She's on a garamaru. The same is she that day, the dog I really want to show for it. You look so they are wizards in Hara. A bad one, a wizard in Hara. Macho, who love it? Oh, that's it, garamari. A Jim McGonagall is in Sanya. A Jim Manu is in Chandaya. A Jim McGonagall is in. ไอ้เจ้าไทยไปเอ็งจ๋าละไอ้ขาจ๋าละရှင်ရှင်ตมารีเลยเนเน่พั้นแต่ปีติกาละธนากูจิธนากูจิเจ้าคุณยายาดีเนี่ยก็นะดีเนี่ยก็อ้าวอ๋อตะเซ็งนี่สระดีใต้ผ่องปั่นนี่ล่ะวะเนี่ยอ้อมน่ะเลยเจ๋ยจันน่ะอ้อมน่ะเลยก็ผิดๆตัวละน่ะเลยเจ๋ยจันเนาะอ๋อตะเซ็งตัวบอกเยอะนี่ล่ะวะ บ่เปล่านี่ตะไส้ตบเปล่านี่แล้วซ้อมตาจีนี่เออโหล่ลาบยามีอ้นตะไส้มั้ยลาบยามีตะไส้มั้ยลาบยามีตะไส้มั้ยโหดิแม่ญาณนี่เนี่ยจีนี่บ่ดิแก่ตัวจีนี่แล้วตะไส้ตบนี่ပြောได้ขาจ้ะตะไส้ตบนี่อ่ะทัดๆပြောတော့มาเบลอပြောใหม่แท้ญาตะไส้ตบนี่ပြောได้มั้ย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 ตะไส้ตบนี่
ကိုယ်နဲ့ဘာမှမတော်တဲ့လူကပြောတာနဲ့ကိုယ်ငယ်စမင်းညာကပြောတာနဲ့ပြောပုံညာချမ်းသာပါလေ။ဟုတ်ပါဘူးဗျာ။ဒိန်းဘောကဒိန်းပြီပြီဟာကတော့ပြောရည်။တော့တော့ခါကပြောရည်။ဘောကြ။အင်းဒါပဲဒိန်းပြီပြီပြောတဲ့ဥစ္စာဒိန်းပြီပြီတကယ်ဒီကားလို့ရှင်ရှိရုံပဲ။ဟုတ်ပါဘူးဗျာ။အနာကဘယ်လိုပြောလို့ရှိ ဈေးပြီပြီပြောတော့ဈေးပြီပြီပဲရှိနေလို့ရှင်သုတ်ရှားရရှိသေးတာကိုကဆွေမျိုးသွားမတော်လိုက်ပါနဲ့ငါငေါ့ဥစ္စာမလုပ်လိုက်ပါနဲ့ဘူပါအောင်ပါတယ်နော်ငါငေါ့ဥစ္စာမလုပ်လိုက်ပါနဲ့လုပ်လိုက်လို့ရှင်ဟောတာကြောက်သွားပြီဒီဘက်ကသောကပရိဒီဝါတွေမလာပဲဘူးလားမလာပါဘူးဗျာချုပ်ကအရင်မို့ပိုးနာတာဟောလာပြီလာပြီဒီကရမတော် သိင်းကပြောရင်ကျုပ်ရေးမရှိဘူး။အရင်ကနှိမ့်ဆက်လို့ကျုပ်မခံနိုင်ဘူး။ဟုတ်ပါဘူးဗျာ။ကိုကတက်ကြရတဲ့ခေတ်ကငါငေါ့စာလုတ်ထားရင်။ဟုတ်ပါဘူးဗျာ။ခင်ဗျားတို့ပြောတဲ့အထက်မှာဒီတရားတွေအကုန်ပါပြီလား။ဟုတ်ပါဘူးဗျာ။ဒါကြောင့်ပါလေဘူးလား။ကိုသားသမီးကပြောလို့သူများသားသမီးကကျုပ်ရှိကိုအော်ဆဲသွားပါကျုပ်ကခေါင်းကိုခံနိုင်ပါလေ။အခုတော့ကိုယ်ရင်သွေးကကိုမခံလေးစားလုတ်တဲ
ကိုယ်ကရှူမျိုးသွားတော့ရှင်ထားမှာလားဒိန်းထားဒိန်းမို့ဒိန်းပြီးပြီးထားမှာကိုယ်ကရှူမျိုးသွားဆက်လိုက်ရင်သွေးပြန်တော့သွားဆက်လိုက်
ใช่ไล่ได้ด้วยเย็นเหมือนโปนน่ะไม่ต้องมาจีบอ่ะอําเภอตัวบาอะไรกันมารู้ดิตอกกะปรีดิวาทุกข์โทมนัสตาเตตองไม่เปี่ยวตัวกูเนี่ยใช่มั้ยล่ะเอ้อเป็นไหนจังตอกกะปรีดิวาทุกข์โทมนัสตาเตตองไม่จีบได้รู้ฉะนั้นน่ะไล่ได้เพียงๆชื่อเมียวหมู่เว้ยเนี่ย ชื่อเมียวก็ใส่ไล่แต่ด้วยเจ้าไปตั้วบ่าทําไปแล้วตองคําไปไล่เตตองไม่เจีบไม่เจีบเนี่ยတော့อเปจ่ามาပဲเนี่ยเนี่ยไม่เจีบเนี่ยเจีบเนี่ยไปแล้วพอแล้วยิ้มมั้ยล่ะเอ้อจ้วลงนี่ทุบไปกันแล้วเล็ดตุไปตุรบ้าเนี่ยเปล่ามันนี่ไล่จักบาเนี่ยเค้าเนี่ยรู้จริงอ่ะฤาษีกုံยูนี่แหละสึกาบาอ๋อ จตุแลดีโลดาเปล่าเห็นเนาะท่านไหนไม่หมอกกูเบ้ก็เล็กทุบดีไปดิไม่ดีหูล่ะเออๆอะกูรอตู้โกไปฉิดซုံตู้โกไปถွေซုံตู้ก็ติ๊กๆขาก็เปล่าไล่တော့จุ๊บเบ้เนี่ยลุกออกมาดูเบ้เนี่ยลุกออกมาดูเบ้เนี่ยมาลุกออกมาอูดะการะมาเนี่ยนกุกกูก็ดิเซ้ยเย่มะล่ะนกุกกูก็บาบาเลยเออดิเซ้ยกูดิเซ้ยบีบีดิเซ้ยหมอตู้ก็เพลไล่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 อนิจจ์บ่เปล่า ขันธ์อะไรดิขันธ์บ่ได้กันเลยเออตะไส้ไส้มะล่ะดิกาลปะลงตักกะอะไรที่ไม่ปยุบไม่ปยุบดิกาลปะลงโกนายะไส้นามาสิเวโกมนายะเพิ่นไม่ครับครับเนี่ยโกนายะไส้ตาเลยสรุปตกะปริจุวะทุกข์โทมนัสละล่ะโกนายะไส้นาเลยสรุปครับโกนาโดยเลยไส้มนาวุสรุปไม่ล่ะ เชิญล่ะโกก็เข้าเปลี่ยนไปสิปีนานยาก็แลสึกก็เป็นน่ะครับครับไม่ล่ะเอ้อล่ะพยาป่วนน่ะครับโกนาโลสึกนานี่ล่ะก็พยาไม่ป่วนครับอริยะนี่ญะลงไม่ยะครับโกนาโดยแลสึกก็มนาวุสุทะเพียงน่ะนานะตะเกินนาละไม่ป่าวผิดๆปะโอไล่นาไล่เตไล่ปะไล่ตมุริทะสานะไล่ปะไล่ ธรรมดาติสานะแล้วเพลไล่เปลี่ยนไล่ปะไล่ดิโลไม่รู้ล่ะเอ๊ะเพลไล่ปะไล่ปะไล่อ๋อตะไส้บาล่ะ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 ล่ะชุบชินญาล่ะแล้วรู้ชุบอ่ะมั้ยเออตะไส้บาล่ะชุบတော့ดิตะไส้นี้ကိုจ่าတော့ชุบบาญาล่ะတော့ดกาธรรมะรู้ญัสิเมียนกะญัญญัสิเมียนกะล่ะพี่ม้งบาเลยโกกันน่ะกูม้งเลยล่ะ ဒိမ့်မှန်ပြီးတော့မုန်းလာတယ်မုန်းနေတဲ့ပြင်နေတဲ့ဒီခန္ဓာကြီးနဲ့ဖြင့်ဘယ်တော့မှမနေရရင်လည်းကိုယ်ကြိုက်ကိုယ်လိုက်ဘယ်တော့မှမလိုက်တော့ကြောင့်မနေရရင်လည်းဆိုတော့မလိုခြင်းနဲ့ညံပေါ်ရင်ခန္ဓာ၅ပါးချုပ်ခန္ဓာ၅ပါးချုပ်တော့ခေါင်းကဒိမ့်ပြောက်သွားကြဒိမ့်ပြောက်သွားတာကဘယ်နဲ့ကြောင့်ပြောက်သွားပါလိမ့်မလို့လို့ဆိုတော့မပေါင်းခြင်းလို့မကြည့်ခြင်းလို့ပြောက်အဲမကြည့်ခ
Nibbana, Manya, Divaka, Doga, Ridua, Chukdaga, Tamuria, Dida. Vaja, Shimino, Dadanagaramaru, Kukandaru, Bears, and the GM. Kuka Muva, that lady. Era Kamara, Divua, Chanda, and DG, go Lemishon. A very by John, and a DG, go Lemishon. DG, Maravaria, and Lumishu. ကိုယ်စားရအားသာရှိတယ်ဆိုတာသေချာမှတ်ပါအဲ့ဒီလိုနဂုလပိဒါနဲ့နဂုလမာတာကိုရှင်သာရိပုတ္တရာကအကျေဟောပါတယ်သဘောကျအဲ့ဒါသောတာပန်ကြီးရဲ့တရားဒါအစ်စ်ပါပဲရှင်းပြီနော်ကာယနေဒီရင်သောကျပါ